ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ እግል ዮም 20 ፌብርዋሪ ሰነት 2022 ዱሉይ ለሀለ አክባር ከክመ ልሙድ አርእስ አክባር። ከደማት ዓፍየት እግል ልትጠወር ዶር መጅተማዕ እግል ልትወቀል ፈሬዕ ውዛረት ዓፍየት አቅሊም ዐንሰበ ትላከ። ወጠንያይት ልጅነት ኦሎምፒክ ኤረትርያ ናይ ሐምስ ሰነት ትልም ዐቦት እግል ተአዳሌ ለሰዴ መሕበር ጎማት ነዘመት። አንፋር ኮንፌዴሬሽን ሸቃለ ኤረትርያ ዲብ እምባደርሆ ለአሸትለዩ ዕጨይ ዲብ ሓለት ሰኔት ክምሰል ሀለ ሸርሐ። ርኢስ ዩክሬን ምስል ታንጃሁ ርኢስ ሩስያ እግል ልህደግ ክምሰል ለሐዜ አከደ። እት በለድ ወይን ሶማልያ በጀረ ህጁም ቀናብል 15 ነፈር ቀተለው። ብሪጣንያ ቀደም 100 ሰነት ምን ናይጄርያ ለዘምተቶ አሳር ቤኒን ክምሰል በልሰቱ ሸርሐ። ምን አርእስ አክባር ዲብ ተፋሲሉ። ሰልፍ ላኪን ሐብሬ ምን ውዛረት ዓፍየት። ቫይረስ ኮሮና እንዴ ረክበዩ ከዲብ አቅሊም ምግብ መራዐየት ገብእ እግሉ ለዐለት ኦሮት መዋጥን እንዴ ሐየ አስክ መስከቡ ሱረ ሀላ። እብ አሳስ እሊ ዓም ዕልብ ናይለ ቫይረስ ኮሮና ለረክበዮም መዋጥኒን አስክ እለ ዮም 9687 ባጽሕ ሀላ። 9555 ምን እሎም እንዴ ሐየው ለሳርሐው፣ 103 ለትወፈው ወ29 ህይ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት 20 ፌብርዋሪ ሰነት 2022። ከደማት ዓፍየት እግል ልትመደድ ወልጠወር ዶር መጅተማዕ እግል ልትወቀል ፈሬዕ ውዛረት ዓፍየት አቅሊም ዐንሰበ ትላከ። ተፋሲል እሊ ከበር ምን መንሱር ዐስማን ልተላሌ እግልኩም። ከደማት ዓፍየት እግል ልትወሰዕ ወልትጠወር ለገብእ ጅህድ እግል ልትዐወት፣ ዶር መጅተማዕ ወመሽተርከት ጀሃት እግል ልበርክት ፈሬዕ ውዛረት ዓፍየት አቅሊም ዐንሰበ፣ እት ዮም 15 ፌብርዋሪ እት መዲነት ከረን እት ለወደዮ ጌማም ሊካ ቀደማ። ዲብለ ወዚረት ዓፍየት አሚነ ኑር ሕሴን ወሓክም አቅሊም ዐንሰበ ሰፊር ዐብደለ ሙሰ ለሐድረው ዲቡ እጅትማዕ፣ መስኡል ፈሬዕ ውዛረት ዓፍየት ዶክተር ከሰቴ ብርሃን ሰለሞን፣ ዓፍየት መጅተማዕ እግል አድመኖት ዲብ ብንየት ተሕትየት ወአላት መአሰሳት ዓፍየት ክምሰልሆማ፣ መቅደረት ሰብ ምህነት ገብእ ለሀለ ካድም እብ ፍዕል ፍገሪት ሰኒ ልትረከብ ምኑ ክም ሀለ ሸርሐ። ዲብላ ቀርበ ጌማም እብ መሻረከት መጅተማዕ፣ ዲብ መአሰሳት ዓፍየት ልትበነ ለሀላ መትጸበሪ ዐመሲ ወሐራሳት፣ ዲብ አድመኖት ዓፍየት እም ወግርዝ አበርካት ዐቢ ወደ ክም ሀላ፣ እት ወቅት ዕምስና ወወሊድ ለሳድፍ ሞት ዲብ ደረጀት ባሕ እግል ክርየቱ ህዬ፣ ጸገም ትሩድ ገብእ ክም ሀላ አብርሃ። ለኢለዐዱ ሕማማት እብ ፍንቱይ ህዬ ስከሪ ወደቅጥ ደም እግል ራቀቦት ዝያድ 4 ሰነት ለዓማሮም፣ እት ሐድ 20,000 ነፈር እብ ለገብአ ፍሑስ፣ 4.3 ምእታይት ደቅጥ ደም ክም ጸንሐ ዲቦም ክም ተአከደ እት ልሸረሕ፣ መጅተማዕ እብ ዓመት ዲብ ገበይ ንስአት ሙነት እግል ልደገግ ወሐረከት ገሮብ እብ ትሉሉይ እግል ሊዴ፣ ዝያድ 4 ሰነት ለዓማሮም ህዬ ንዙም መታብዐት ሕክምና እግል ሊደው ተእሂላት ልትሀየብ ክም ሀላ ተሐበረ። እምበል እሊ፣ አድውየት ለለአተልዩ መሻክል ዓፍየት ዲብ አሌለዮት ለበዝሐ መአሰሳት አበርካት ወድያ ክም ህለያ ልትሸረሕ ዲብ ህለ፣ እት ሰነት 2021 ዝያድ 834 ተቃሪር ክም መጽአ፣ ወምስል ናይ ሰነት 2020 እብ አትመጣወሮት እብ ዝያድ 300 ክም ወሰካ ትሸርሐ። ሓክም አቅሊም ዐንሰበ ሰፊር ዐብደለ ሙሳ እት ለአስመዐያ ከሊመት፣ አተላላይ ዲብ መጃል ዓፍየት ልሰጀል ለሀለ ዐውቴታት እግል ልትአከድ፣ ሰብ ምህነት ዓፍየት እብ ዓመት፣ ሰብ ምህነት ላቶም ሸባብ ህዬ እብ ፍንቱይ ለአርእዉ ለሀለው መትሰባል ሐቆ ለሐመዳ፣ እዳራት ወመአሰሳት ብዕዳት እብ ሕበር እግል ልሽቀው ፋና። ወዚረት አሚና ኑር ሕሴን እብ ጀሀታ፣ ሕማማት እግል ራቀቦት ልትሰርገል ለሀለ ፍገሪት ለቡ ወቀይ፣ ዝያድ ሽቅል እብ ምራድ እግል ልሸቄ ለለአትናይት ክምቱ ሐቆ ለሸርሐት፣ አህዳፍ ሚልዮንዩም ዲብ አስበቆት ለትርኤት መዓወነት ወመባደረት፣ ዲብ አከዶት አህዳፍ ናይ ለኢለአትካርም ተጠውርማ ክም ልትደገም ደማነት ክም በ ሸርሐት። ነሐምደኪ መንሱራ። ወጠንያይት ልጅነት ኦሎምፒክ ኤረትርያ ናይ ሐምስ ሰነት እስትራተጅያይት ትልም ዐቦት እግል አዳለዮት ለሰድያ መሕበር ጎማት ምን ዮም 19 ፌብርዋሪ እንደ አንበተት ዲብ አስመረ ትወዴ ህሌት። እተ ገብእ ለሀለ መሕበር ጎማት፣ መፍሁም በቃዐት መአሰሳት፣ ራዕዮት አውለውያት አህዳፍ ወስታት፣ ራዕዮት እዳረት አርዛቅ፣ ክምሰልሁመ አሀምየት ጌማም ወራቀቦት ሄራር ሽቅል ለሸምል ውራቅ በሐስ እግል ልትቀደም ቱ። እትሊ እግል ሰለስ ሳምን ለለአተላሌ መሕበር ጎማት፣ ወካይል መፈውድየት ዓዳት ወርያደት፣ ወጠንያይ ፈደሬሽናት ርያደት፣ ክምሰልሁመ ለከስሶም አጅህዘት ውዛራት ተዕሊም፣ ድፋዕ ወምኤምረት ርያደት ሻርኮ ህለው። ርኢስ ወጠንያይት ልጅነት ኦሎምፒክ አሰይድ ልኡል ፍስሃየ ዲብ መክሰቲለ መናሰበት እተ ለአስመዐያ ከሊመት፣ ለሀደፍ ምን ጅግረ ኦሎምፒክ ቶክዮ ሰነት 2020 እስክ ጅግረ ኦሎምፒክ ፓሪስ ሰነት 2024 እግል ልትሸቀ ለቡ ስታቲባት ዲቡ እግል ሳደቆት ክምሰልቱ ዲብ ለሐብር፣ በቃዐት ወራታት ልጅነት ኦሎምፒክ ወወጠንያይ ፈደሬሽናት ርያደት እግል አደቃብ እተ ለትገብእ ህድግ፣ ለመሻርከት ዶሮም እግል ለአዚዶ ትፋና። ዲብ ሰነት 1996 ለተአሰሰት ወነፈር እድንያይት ልጅነት ኦሎምፒክ ላተ ወጠንያይት ልጅነት ኦሎምፒክ ኤረትርያ፣ 12 ወጠንያይ ፈደሬሽናት እንደ ሐየበት ወራታታ ሰርግል ህሌት። አንፋር ኮንፈደሬሽን ሸቃለ ኤረትርያ እተ ሐልፈያ 10 ሰነት ዲብ ድዋራት እምባደርሆ ለሸትለዉ ዕጨይ ዲብ ሓለት ሰኔት ክምሰል ሀላ ትሸርሐ። ናይብ አሚን ዓም ናይለ ኮንፈደሬሽን አሰይድ ክብረአብ ኪዳነ እግል ኤሪና እተ ለሀበየ ሐብሬ፣ ለበርናምጅ ሸቲል ዲብ ወርሕ ጁላይ ሰነት 2010 ምስል ወጠንያይ መሓብር ሸባብ ወአዋልድ አንሳት ክምሰልሁመ አንፋር ዴሽ እብ ሕበር ክምሰል አንበታ፣ ምን ሰነት 2011 እንደ አንበታ፣ ላኪን ኮንፈደሬሽን ሸቃለ ኤረትርያ ዲብ ድዋራት እምባደርሆ ናዩ አካነት እንደ ተሐዛት እግሉ፣ ዲብ 50 ሄክታር ዝያድ 53 አልፍ ዕጨት ክምሰል ሸትለ ሐበራ። እምበል እሊማ፣ ዲብ ቤት ገርጊሽ ድዋራት እስካሪኮ፣ እግል 10 መአሰሰት ሐቴካ ናየ አካን እንደ ተሀየበታ፣ ምን ወርሕ ጁን እስክ ወርሕ ኦክቶበር ሰነት 2021 ዝያድ 13 አልፍ ሸትለት ክምሰል ሸተለያ ወዲብ ደረጀት ሰኔት ባጽሕ ክምሰል ሀላ አፍሀማ። እት ዮም 16 ኦክቶበር ሰነት 2021 ለአከስሰን ውዛራት ወብዕዳት ሰብ ሽርከተን እተ ድዋራት እተ ሐድረው ዲባ፣ ኮንፈደሬሽን ሸቃለ ኤረትርያ ዲብ ድዋራት እምባደርሆ እግል 10 ሰነት ሸቄ ዲቡ ለጸንሐ በራምጅ ሸቲል ለጌመመት ህድግ ክምሰል ወዳ ለትረከበት ሐብሬ እብ ተውሳክ ተፍህም። ሓይሳም ወሓይሳት መተቅብለትና ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ዩክሬን። ርኢስ ዩክሬን ቮሎዲሚር ዜሌንስኪ ምስል ሩስያ ቃንጽ ለሀለ መትሐዋራር ዐስከርየት ወአከይ መቅሬሕ እግል ልትሀወን፣ ምስል ታንጃሁ ርኢስ ሩስያ ቭላድሚር ፑቲን ህድግ እግል ሊዴ ክምሰል ለሐዜ፣ ዮም 20 ፌብርዋሪ አትአመራ። ለመሻክል ዲብ ልትደቀብ መጽእ ክምሰል ሀላ ለሸርሐ ዜሌንስኪ፣ ሻፍገት ምስዳር ዲብሎማስየት እግል ትትነሰእ ልውኩይ ሀላ። ለቅድየት እብ ህድግ ሕሉል እግል ትርከብ ክምሰል ለሐዜ ሸሬሕ ለጸንሐ ርኢስ ፑቲን፣ እብ ክሱስ እሊ ጠለብ ሐዲስ ለሀበዩ በሊስ ክምሰል ኢሀላመ ተአመረ። እሊ ክእነ ዲብ እንቱ፣ ሩአሳ አሜሪካ ወፈረንሳመ እብለ ጋሪት እለ ምስል ርኢስ ፑቲን እብ ተለፎን ህድግ እግል ሊደው ክምሰል ለሐዙ ለሐብሮ ጻንሓም ቶም። ሕልፍ ኔቶ ዲብ ስታት አምን ሩስያ በሊስ ሻፍግ ሰበት ኢሀባ፣ ሩስያ እግል ትምጸእ ለትቀድር ጻብኢት እግል ትጋቢህ ተድሪብ ወተሐሩካት ዐስከርየት ወደ ክምሰል ህሌትመ ልትሸረሕ። እት ዮም 19 ፌብርዋሪ ዲብ መዲነት በለድ ወይን ሶማልያ እበ ጀረ ህጁም ቅምብለት 15 ነፈር ክምሰል ቀተለው ምነ ደውለት ለትረከበት ሐብሬ ተፍህም። እበ ብቆት ዝያድ 20 እደ ለገብአት ዲቦም አንፋር ጁርሓም ሰበት ህለው፣ ዕልብ ማይታም ምን እሊ ወለዐል እግል ሊዚድ ክምሰል ቀድር ሰብ ሰልጠት ዓፍየት ሶማልያ ወግም ሃይባም ህለው። ስሉሕ ሐሽም አሸባብ መስኡልየት ናይለ ህጁም ክምሰል ረፍዐመ ለከበር እብ ተውሳክ ወዴሕ። ለስሉሕ ሐሽም ዲብ ሶማልያ እብ ዓመት ወዲብ ዓሲመትለ ደውለት ላተ መዲነት መቃዲሾ ህዬ እብ ፍንቱይ እብ ትሉሉይ ህጁማት ወደ ክምሰል ጸንሐ ተቃሪር ለአፍህም። ብሪጣንያ ቀደም 100 ሰነት ምን ናይጄርያ ለዘምተቱ አሳር ቤኒን እተ ለዐለ ዲቡ ምድር ክምሰል በልሰቱ ልትሸረሕ ሀላ። ለእብ ዴሽ ብሪጣንያ ለትዘመተ አሳር እተ መጽእ ወቅት ቅሩብ ምን ናይጄርያ ዲብ በኒን እግል ለአቅብል ክምሰልቱ ተአመረ። ለእቅቡል ሀለ አሳር ሑድ ወለትዘመተ አሳር ህዬ ሰኒ ብዞሕ ክምሰልቱ ለአትሸኪ ሕኩመት በኒን፣ ድወል ኤሮጳ ዲብ አካኑ እግል ልብለሳሁ ትትላኬ። 90 ምእታይት ናይ አሳር ድወል አፍሪቅያ ዲብ መደት እስትዕማር፣ አስክ መታሕፍ ድወል አውሮጳ ክምሰል ትጎረተ ተቃሪር እብ ተውሳክ ለአክድ። ለበዝሐ ምነ አሳር ዲብ መታሕፍ ብሪጣንያ ወፈረንሰ ክምሰል ሀላመ ላልትአመር ቱ። ሓይሳም ወሓይሳት ናይ እለ ሰዓት አክባር እግል አትምም፣ ርእስ አክባር እብ ድግማን። ከደማት ዓፍየት እግል ልጠወር ዶር መጅተማዕ እግል ልትወቀል ፈረዕ ውዛረት ዓፍየት አቅሊም ዐንሰበ ትላከ። ወጠንየይት ልጅነት ኦሎምፒክ ኤረትርያ ናይ ሐምስ ሰነት ትልም ዐቦት ለቀይም መሕበር ጎማት ወደ። አንፋር ኮንፌዴሬሽን ሸቃለ ኤረትርያ ዲብ እምባደሮ ለሸትለዩ ዕጨይ ዲብ ሓለት ሰኔት ክምሰል ሀለ ትሸርሐ። ርኢስ ዩክሬን ምስል ታንጃሁ ርኢስ ሩስያ እግል ልህደግ ክምሰል ለሐዘ አከደ። እት በለድ ወይን ሶማልያ እበ ጀረ ህጁም ቀናብል 15 ነፈር ቀተለው። ብሪጣንያ ቀደም 100 ሰነት ምን ናይጄርያ ለዘምተቱ አሳር ቤኒን ክምሰል በልሰቱ ልትሸረሕ ሀላ። ከሓይሳም ወሓይሳት መተቅብለትና መታብዐትኩም ዲብ ሐምድ እግል ለሰዓት ዱሉይ ለሀለ አክባር እትለ ተምም ተሐነየው።